ຖົງ ຫຼືວ່າກະເປົາ ນີ້ເດ້ພີ່ນ້ອງເນາະ. ກະເປົາກໍຄືເປັນກະເປົາຂອງເອື້ອຍຈູລີເພິ່ນຝາກມາ ຜູ້ໃຫຍ່ທີ່ສ້າງເຮືອນນ້ອງແຕລະພີ່ນ້ອງເອີຍເນາະ. ນີ້ລະນີ້ ກະເປົາ ກະເປົານີ້ມີມູນຄ່າຢູ່ 298 ດອນພີ່ນ້ອງ 298 ຫຼຽນ. ນີ້ເດີພີ່ນ້ອງເນາະ ຊື່ກໍຕາມນີ້ເລີຍເນາະ. ກໍຄືມື້ນີ້ບ່າວລິຊິແຣນດອມກະເປົາເລີຍເນາະ ແລ້ວກະມີເລື່ອງຊິວ່າເວົ້າເລີຍພີ່ນ້ອງເນາະ ເວົ້າໃນຄລິບດຽວນີ້ເລີຍຫັ້ນນະ. ຝາກຕິດຕາມບ່າວໂອລິແດ່ເດີພີ່ນ້ອງເບິດສູ່ຜູ້ສູ່ຄົນ. ສະບາຍດີພີ່ນ້ອງ ສະບາຍດີ ທັກທາຍສະບາຍດີເດີພີ່ນ້ອງກັນເບິດສູ່ຜູ້ສູ່ຄົນ ເບິດສູ່ໝ່ອງສູ່ບ່ອນພີ່ນ້ອງເນາະ ບໍ່ວ່າຊິເປັນທາງລາວ ທາງໄທ ແລ້ວກະທາງຕ່າງປະເທດນຳພີ່ນ້ອງເນາະ. ມື້ນີ້ບ່າວໂອລິຢູ່ທີ່ເຮືອນຂອງບ່າວໂອລິເອງພີ່ນ້ອງເນາະ. ໂອ້ ຕິເຕີພີ່ນ້ອງເອີຍ ຝົນລິນເບິດມື້ ມັນເຂົ້າ ພາຍຸເຂົ້າຕັ້ງແຕ່ອັນກາງຄືນພີ່ນ້ອງເນາະ. ຝົນແຮງອີ່ຫຼີ ບ່າວໂອລິຍອມຮັບວ່າຝົນແຮງອີ່ຫຼີ ບ່າວໂອລິຂັບລົດໄປຈົນໄດ້ຈອດລົດໄວ້ພີ່ນ້ອງເອີຍເນາະ. ຝົນລົງແລ້ວກໍລົມພ້ອມພີ່ນ້ອງ ລົມ ຝົນລົງຟ້າດັງເນາະ. ຕິເຕີພີ່ນ້ອງເອີຍເນາະ ມື້ນີ້ເປັນມື້ໜຶ່ງພີ່ນ້ອງເນາະ ທີ່ບ່າວໂອລິອັນນັ້ນ ບ່າວໂອລິອັນລຸກມາຕອນປະມານ 2 ທຸ່ມພີ່ນ້ອງເອີຍເນາະ. ຕອນ 2 ທຸ່ມນີ້ລະ ເພາະວ່າເຮົາໄດ້ ອັນ ບ່າວໂອລິໄດ້ຈັດກິດຈະກຳໄປໃນມື້ກ່ອນເນາະພີ່ນ້ອງເນາະ ວ່າຊິອັນແຈກຖົງພີ່ນ້ອງ ແຈກຖົງ ຫຼືວ່າກະເປົາ ນີ້ເດ້ພີ່ນ້ອງເນາະ. ກະເປົາກໍຄືເປັນກະເປົາຂອງເອື້ອຍຈູລີເພິ່ນຝາກມາ ຜູ້ໃຫຍ່ທີ່ສ້າງເຮືອນນ້ອງແຕລະພີ່ນ້ອງເອີຍເນາະ. ນີ້ລະນີ້ ກະເປົາ ກະເປົານີ້ມີມູນຄ່າຢູ່ 298 ດອນພີ່ນ້ອງ 298 ຫຼຽນ. ນີ້ເດີພີ່ນ້ອງເນາະ ຊື່ກໍຕາມນີ້ເລີຍເນາະ. ກໍຄືມື້ນີ້ບ່າວໂອລິຊິແຣນດອມກະເປົາເລີຍເນາະ ແລ້ວກະມີເລື່ອງຊິວ່າເວົ້າເລີຍພີ່ນ້ອງເນາະ ເວົ້າໃນຄລິບດຽວນີ້ເລີຍຫັ້ນນະ. ກໍຄືທາງເອື້ອຍເພິ່ນກໍຢາກໃຫ້ບ່າວໂອລິອັນແຣນດອມກະເປົາແລ້ວ ເພາະວ່າມັນຫຼາຍມື້ແລ້ວພີ່ນ້ອງເອີຍ ບໍ່ຮູ້ວ່າຈັກມື້ແລ້ວເນາະພີ່ນ້ອງ. ກໍຖືວ່າຫຼາຍມື້ເຕີບໃດ໋ພີ່ນ້ອງເອີຍເນາະ ຕັ້ງແຕ່ບ່າວໂອລິເລີ່ມລົງຄລິບນັ້ນວ່າຊັ້ນຊະ ປະມານສາມສີ່ຫ້າມື້ແລ້ວບໍ່ຈັກພີ່ນ້ອງເນາະ. FC ຄອມເມັນກໍຫຼາຍໆໆ ພີ່ນ້ອງ ປະມານເປັນຮ້ອຍພຸ້ນບໍ່ຈັກ FC ຄອມເມັນເປັນຮ້ອຍພຸ້ນລະພີ່ນ້ອງເອີຍ FC ຄອມເມັນບ່າວໂອລິນະ. ເພາະວ່າໃນຫົວຂໍ້ນັ້ນນະ ບ່າວໂອລິວ່າແບບນີ້ ກໍຄືບ່າວໂອລິຕ້ອງປັບປຸງບ່ອນໃດໃຫ້ FC ຄອມເມັນເນາະ ເພາະບ່າວໂອລິກໍຕ້ອງມີແນວປັບປຸງຫຼາຍຢ່າງ ລະໃຫ້ FC ຄອມເມັນ FC ກໍຄອມເມັນມາໄດ້ພີ່ນ້ອງເອີຍເນາະ. ເບິ່ງແລ້ວບ່າວໂອລິ ຫ້າມື້ພີ່ນ້ອງເນາະ ຫ້າມື້ລະເນາະ FC ກໍຄອມເມັນມາຫຼາຍໆໆ ພີ່ນ້ອງເນາະ ປະມານ 100 ຊະ. ເຮົາກໍເລີຍຊິມາແຣນດອມໃນມື້ນີ້ພີ່ນ້ອງເນາະ ມີທັງ FC ທີ່ວ່າອັນຄອມເມັນໃນອັນນັ້ນພີ່ນ້ອງເນາະ ຄອມເມັນໃນດ່າແດ່ ແລ້ວກໍຄອມເມັນໃນດ້ານໃຫ້ຄຳແນະນຳແດ່ ເພາະວ່າບ່າວໂອລິຢາກໄດ້ຄຳແນະນຳຫັ້ນພີ່ນ້ອງເນາະ. ເອົາ ກ່ອນອື່ນພີ່ນ້ອງເນາະ ກ່ອນອື່ນກໍເຮົາຊິເວົ້າເລື່ອງເຮືອນນ້ອງແຕກ່ອນພີ່ນ້ອງເນາະ ກໍຄືທາງດ້ານບ່າວແອນເນາະ ລາວໄປຖ່າຍຫັ້ນນະ ມັນຮົ່ວເພິ່ນວ່າເນາະ ໂອ້ຍ ມັນຮົ່ວ ນອນບໍ່ໄດ້ເພິ່ນວ່ານະ. ເອົາ ບ່າວໂອລິຊິເວົ້າຈັ່ງຊີ້ ມັນກໍເປັນທຳມະດາໄດ໋ພີ່ນ້ອງເອີຍ ເຮົາເອົາຕະປູຕອກເນາະ ມັນເປັນທຳມະດາ ເຮົາຕ້ອງໄດ້ເອົາຊິລິໂຄນໃສ່ຢູ່ແລ້ວເນາະ ແຕ່ວ່າເຮົາ ໂຕໃດມັນທີ່ບໍ່ຮົ່ວເຮົາກໍບໍ່ໄດ້ໃສ່ ໂຕໃດມັນຮົ່ວເຮົາກໍໄດ້ໃສ່ຫັ້ນນະ. ເຮືອນບ່າວໂອລິກໍຮົ່ວຄືກັນ ເຮົາກໍໄດ້ຍິງຄືກັນ ເຮືອນບ່າວໂອລິກໍໄດ້. ຢາກໃຫ້ FC ນະໃຈເຢັນໆບ້າງເນາະ ພີ່ນ້ອງເນາະ ບໍ່ແມ່ນວ່າຊິເຫັນມັນຮົ່ວແລ້ວຊິມາໂຈມຕີອັນທາງຊ່າງເຮົາ ບໍ່ໃຫ້ເຮັດຈັ່ງຊັ້ນພີ່ນ້ອງເນາະ ບໍ່ໃຫ້ເຮັດຈັ່ງຊັ້ນ. ຖ້າຫາຂໍ້ຜິດພາດນະ ມັນມີຢູ່ຫັ້ນນຳຊ່າງນະ ບໍ່ມີໃຜດອກຊິມຸງບໍ່ຮົ່ວພີ່ນ້ອງ ຕະປູນີ້. ເອົາ ບ່າວໂອລິເວົ້າເລີຍເນາະ ຕອນນັ້ນນະ ເຮົາ ມັນບໍ່ມີໄຟຟ້າເດ້ພີ່ນ້ອງ ສະຫວ່ານເຮົາກໍບໍ່ໄດ້ມີຕອນນັ້ນນະ ເຮົາກໍເລີຍໃສ່ເປັນຕະປູ ແລ້ວກໍຊື້ໝວກມັນມາໃສ່ ໝວກອັນຢາງອັນນີ້ພີ່ນ້ອງ ແຫວນມັນຫັ້ນນະ ເຮົາຊື້ໝວກມັນມາສົບໃສ່ເນາະ ເຮົາຊື້ໝວກແຫວນມັນມາສົບໃສ່ ກໍໂຕໃດມັນຮົ່ວ ເຮົາກໍຕ້ອງໄດ້ເອົາອັນຊິລິໂຄນນະໄປຈ້ຳໃສ່ເນາະ. ຕະປູມັນບໍ່ຄືນັອດໃດພີ່ນ້ອງ ຕ້ອງຮູ້ວ່າຕະປູນະມັນບໍ່ຄືນັອດ ຖ້າມຸງນັອດນີ້ມັນໜ້ອຍໜັກຊິຮົ່ວ ມຸງນັອດກໍຮົ່ວຄືກັນພີ່ນ້ອງເນາະ. ນີ້ເຮືອນບ່າວໂອລິນີ້ກໍຮົ່ວ ແລ້ວກໍ FC ບໍ່ຢາກໃຫ້ FC ຊິເວົ້າວ່າ ເອີ ບໍ່ເກັ່ງຄືຊ່າງນັ້ນ ບໍ່ເກັ່ງຄືຊ່າງນີ້ ມັນບໍ່ແມ່ນຈັ່ງຊັ້ນດອກພີ່ນ້ອງເອີຍເນາະ. ຊ່າງອື່ນນະ ເຮົາບໍ່ໄດ້ຖ່າຍຊື່ໆເນາະ ມັນຮົ່ວ ແຕ່ວ່າບໍ່ໄດ້ໄປຖ່າຍເອົາ. ຕ້ອງເຂົ້າໃຈໂຕນີ້ພີ່ນ້ອງເນາະ ບໍ່ມີໃຜໄປຖ່າຍເອົາ ມັນຮົ່ວກໍບໍ່ມີໃຜໄປຖ່າຍເອົາ. ຖ້າຖ່າຍເອົານະ ມັນຮົ່ວເກືອບທັກຄູ່ຫຼັງພຸ້ນລະ ຄັນເຮົາເອົາຕະປູຕອກນະ. ເວົ້າດີເວົ້າໂລດ ກ້າເວົ້າເລີຍເນາະພີ່ນ້ອງ. ເອົາ ຖ້າ FC ຢາກໃຫ້ໄປສອບ ຫຼືວ່າຜູ້ຫຼັກຜູ້ໃຫຍ່ໃຫ້ໄປສອບ ເຮົາກໍຕ້ອງໄປສອບພີ່ນ້ອງເນາະ. ເຮົາຕ້ອງຟັງເບິ່ງຜູ້ຫຼັກຜູ້ໃຫຍ່ກ່ອນ ຫຼືວ່າເນາະ ອັນນີ້ກໍເຮົາເວົ້າໃນມຸມນີ້ ກໍຄືສົມມຸດວ່າມີບ່າວແອນມີຊ່າງເນາະ ບ່າວແອນມີຊ່າງລະມາສານຕໍ່ ລະລາວຄິດວ່າ ລາວຊິສ້ອມເອງເຮັດເອງ ກໍແລ້ວແຕ່ລາວໂຕນັ້ນ ຫຼືວ່າອັນທາງຜູ້ຫຼັກຜູ້ໃຫຍ່ທາງເຮົານະ ໃຫ້ອັນຊື້ຊິລິໂຄນໄປຈິກເດີ ໂຕໃດມັນຮົ່ວ ນີ້ ກໍແລ້ວແຕ່ເພິ່ນ. ໂຕນີ້ເຮົາກໍຕ້ອງໄດ້ປະຕິບັດຕາມໂຕນີ້ເນາະ ເພາະວ່າເຮົາໄດ້ອອກມາແລ້ວຫັ້ນນະ. ຖ້າຊິແກ້ໄຂ ຖ້າແກ້ໄຂກໍຕ້ອງເຮົາຟັງຜູ້ຫຼັກຜູ້ໃຫຍ່ເພິ່ນພ້ອມກ່ອນພີ່ນ້ອງເນາະ. ເພາະວ່າເຮືອນຫຼັງນີ້ ຄວາມຕັ້ງໃຈແລກໆ ຕອນກ່ອນຊິຍົກເລີກນະ ເຮົາກໍຄິດວ່າຊິເຮັດຈົນມັນແລ້ວມັນທົ່ວເນາະພີ່ນ້ອງ ເຮັດຈົນມັນແລ້ວມັນທົ່ວເນາະພີ່ນ້ອງນະ. ເຮັດມັນແລ້ວມັນທົ່ວກໍຈົນໄດ້ອັນເບິ່ງຟ້າເບິ່ງຝົນ ແລ້ວກໍຢາໂຕມັນຮົ່ວພຸ້ນແຫຼະ ອັນນັ້ນແຫຼະມັນຈັ່ງແລ້ວຈັ່ງທົ່ວພີ່ນ້ອງ ເພາະວ່າເຮົາຕະປູຕອກເນາະ. ຕ້ອງເຂົ້າໃຈໂຕນີ້ນຳພີ່ນ້ອງ ຝາກ FC ໄວ້ນຳ ແລ້ວກະເພາະວ່າເຮົາຕ້ອງໄດ້ແກ້ໄຂຕາມບົດຕາມບາດຂອງມັນຮົ່ວຢູ່ແລ້ວເນາະພີ່ນ້ອງ. ແລະຢ່າງໜຶ່ງບ່າວແອນລາວເວົ້າວ່າ ຊ່າງນີ້ໃຊ້ໄມ້ໜ້ອຍ ຊ່າງຄົນກ່ອນໃຊ້ໄມ້ໜ້ອຍ ປະຢັດໄມ້ ລະມັນເຮັດໃຫ້ຫຼັງຄານະມັນກ່ອງ ຫຼັງຄາເຮືອນຄົວນະພີ່ນ້ອງ. ອັນນີ້ນະ ມັນບໍ່ໄດ້ແມ່ນວ່າເຮົາປະຢັດໄມ້ຫຼືອີ່ຫຍັງເດີ ເຮົາຊິຕອບໄປນີ້ພີ່ນ້ອງ ເພາະວ່າໃນວາງແຜນເຮົານະ ເຮົາຊິຕັ້ງເຊັນໜ້າ 10 ນະຂຶ້ນ ມັນຊິຄ້ຳກັນກັບຫຼັງຄາຫັ້ນພີ່ນ້ອງ ມັນຊິຄ້ຳກັນກັບຫຼັງຄາຫັ້ນ ແລ້ວກໍມັນເຮັດໃຫ້ຫຼັງຄານະມັນບໍ່ກ່ອງຢູ່ແລ້ວ. ແຕ່ວ່ານີ້ຖ້າເຈົ້າບໍ່ໄດ້ຕັ້ງເຊັນ ມັນຕ້ອງອັນນັ້ນຢູ່ແລ້ວ ມັນຕ້ອງອ່ອນ ເພາະວ່າແຜນມັນຄົນລະແຜນລະເດ້ ແຜນແຕ່ເຈົ້າກັບແຕ່ຂ້ອຍຫັ້ນນະ ກໍຕ້ອງຢາກໃຫ້ພົວພັນກັນຕື່ມໃນໂຕນີ້. ບໍ່ແມ່ນວ່າຊິຫາຕິກັນຈັ່ງຊັ້ນຈັ່ງຊີ້ຫັ້ນນະ ບໍ່ຢາກໃຫ້ເປັນຈັ່ງຊັ້ນ ບ່າວລີນະ. ເພາະວ່າອັນນີ້ກໍຝາກໄວ້ຈັກໜ້ອຍ ໂຕນີ້ຫັ້ນນະ ບ່າວລີຝາກ ຖືວ່າຝາກໄວ້ຈັກໜ້ອຍໜຶ່ງ. ກໍເລື່ອງແກ້ໄຂຫຼັງຄານີ້ ອັນມັນຕ້ອງໄດ້ແກ້ໄຂຢູ່ແລ້ວພີ່ນ້ອງ ຫຼັງຄານະມັນຕ້ອງໄດ້ຢາຢູ່ແລ້ວ ຫຼັງຄາເຮືອນນະ ຄັນເອົາຕະປູຕອກນະ. ໂຕນີ້ພີ່ນ້ອງເນາະ ເຮົາຟັງເບິ່ງຜູ້ຫຼັກຜູ້ໃຫຍ່ເພິ່ນ ເພິ່ນຊິວ່າຈັ່ງໃດ ເພິ່ນຊິແກ້ໄຂບໍ່ ຫຼືວ່າຈັ່ງໃດເນາະ. ຄັນວ່າເພິ່ນວ່າ ໄປແກ້ໄຂໃຫ້ເດີ ເຮົາກໍໄປແກ້ໄຂໃຫ້ ບັດມື້ມັນແດດພຸ້ນໃດ ມັນຈັ່ງສາມາດເຮັດໄດ້ພີ່ນ້ອງ. ໂອເຄພີ່ນ້ອງເນາະ ຕ້ອງອັນນັ້ນ ໂອເຄພີ່ນ້ອງເນາະ ເຮົາດຽວມື້ນີ້ບ່າວລີກໍຊິມາແຣນດອມຖົງພີ່ນ້ອງເນາະ ມີ FC ຝັ່ງໄທກັບຝັ່ງລາວສ່ຳນັ້ນເດີ ທີ່ຊິໄດ້ເນາະ. ຕ້ອງຂໍໂທດ FC ຖ້າຢູ່ຕ່າງປະເທດເນາະພີ່ນ້ອງເນາະ ເປັນ FC ເອື້ອຍຈູລີ FC ບ່າວລີ FC ທີມງານນີ້ລະພີ່ນ້ອງເນາະ ເບິດສູ່ຜູ້ສູ່ຄົນຫັ້ນລະ ທີ່ເຂົ້າມາຄອມເມັນ ແບບວ່າໃຫ້ບ່າວລີປັບປຸງບ່ອນໃດ ແລ້ວກະນັ້ນ ດຽວບ່າວລີຊິມາອ່ານຄອມເມັນກ່ອນພີ່ນ້ອງເອີຍເນາະ ເດີ. ກ່ອນອື່ນເຮົາກໍຊິມາອ່ານຄອມເມັນກ່ອນນະ ທີ່ເຂົ້າມາເປັນ ປິດນັ້ນໄວ້ກ່ອນພີ່ນ້ອງ. ແປັບໜຶ່ງພີ່ນ້ອງ. ນີ້ລະພີ່ນ້ອງ ກໍຄືຄລິບນີ້ແຫຼະ ຄລິບທີ່ບ່າວລີອອກມາ ແລ້ວກໍເອົາຖົງ ຖົງຄືກະເປົານີ້ ອັນອອກມາ ແລ້ວກໍຖາມຄອມເມັນ FC ເນາະ ວ່າໃຫ້ບ່າວລີປັບປຸງໃນຂໍ້ໃດ ແລ້ວກໍ FC ກໍເຂົ້າມາຄອມເມັນຫຼາຍຄົນຢູ່ໃດ໋ພີ່ນ້ອງເນາະ FC ຫຼາຍທ່ານເຂົ້າມາຄອມເມັນ. ບ່າວລີກໍຊິມາອ່ານຄອມເມັນກ່ອນພີ່ນ້ອງເນາະ. ຄອມເມັນນະ ທັງເບິດນະ ປະມານ 100 ນີ້ແຫຼະ ປະມານ 100 ຫຼືວ່າ 90 ປາຍ ແຕ່ວ່າໂຕນີ້ນະເປັນຄອມເມັນຕອບກັນລະເລີຍມັນຮອດ 100 ກວ່າພີ່ນ້ອງເນາະ. ນີ້ ສໍລະພົງ ແດນນາລັດ ເພິ່ນຄອມເມັນວ່າ ປັບປຸງການວ້າວ ເພິ່ນວ່ານາ ປັບປຸງການວ້າວ ການເວົ້າຫັ້ນລະພີ່ນ້ອງເນາະ. ເອົາ ກໍຂອບບຸນຂອບຄຸນເພິ່ນຫຼາຍໆເດີ. ອັນນີ້ກໍຄືເປັນຄຳແນະນຳໃຫ້ປັບປຸງໃນການເວົ້າ ເຮົາກໍຊິພະຍາຍາມຕື່ມອີກ. ອັນນີ້ກໍຄືແກ້ປາກກັບນິໄສ ງານນີ້ໄດ້ກຳໄລລ້ວນໆ ເຫັນແກ່ຕົວ ຄຳພູດວົກໄປວົນມາ. ແກ້ປາກກັບນິໄສ ໄດ້ກຳໄລ ເຮົາຍັງບໍ່ໄດ້ຮູ້ວ່າເຮົາໄດ້ກຳໄລຫຍັງ ແຕ່ວ່າຄັນຊິໃຫ້ເຮົາແກ້ນິສອກນິໄສນີ້ ເຮົາກໍຊິພະຍາຍາມທຳຕົວໃຫ້ມັນດີທີ່ສຸດເດີ ຈັ່ງໃດກັນເນາະ. ນີ້ ອ່ານ ປະລິຍາບໍນີ້ນະ ອ່ານຈັ່ງໃດລະພີ່ນ້ອງເນາະ. ນີ້ພາສາອັງກິດນະ ໂຕນີ້ ນີ້ ໂຕນີ້ນະ ແລ້ວກໍໂຕນີ້ ບາດນີ້ລົງມາໂຕນີ້ ການຕັ້ງຫົວຂໍ້ເພື່ອໃຫ້ຄົນເຂົ້າດູໃນທາງ FC ເຂົ້າໃຈຜິດ ໄປໃນແນວທາງທີ່ເຂົ້າໃຈຜິດ ມັນເກີດການດຣາມາເກີດຂຶ້ນ. ໄດ້ທັນທີເໝືອນກັນ. ນີ້ກໍເປັນລຳຍົງຂຸມທອງ. ອັນນີ້ນີ້ຕ້ອງຂໍຂອບບຸນຂອບຄຸນເພິ່ນເດ້ ເພິ່ນເມັ້ນມີເຫດມີຜົນໄດ໋ ຕອນນີ້ພີ່ນ້ອງເອີຍເນາະ. ນີ້ ຄຸນຕ້ອງປັບປຸງໃນການຕັ້ງຫົວຂໍ້ຄລິບນຳສະເໜີ ນີ້ນະພີ່ນ້ອງເນາະ. ອັນນີ້ກໍຄືເປັນຄອມເມັນທີ່ມີເຫດແລະມີຜົນເນາະ. ແລ້ວກໍເອື້ອຍຜູ້ນີ້ພີ່ນ້ອງເນາະ ພີ່ຕິຂໍ້ດຽວ ບ່າວໂອລິລົງຫົວຂໍ້ຄລິບ ຢ່າທຳໃຫ້ FC ດຣາມາ. ສ່ວນມາກຊິເປັນຫົວຂໍ້ຄລິບເດີພີ່ນ້ອງ. ອັນນີ້ກໍຄືຄອມເມັນອັນທີ່ວ່າໃນການຕິເຕືອນທາງດ້ານນ້ອງແຕນີ້ ບ່າວໂອລິກໍຊິນັ້ນໄປເນາະ ຂ້າມໄປ. ທັນຍາວັນ ອ່ານບໍ່ຄ່ອຍເປັນເດີພີ່ນ້ອງເນາະ ບ່າວໂອລິນະ. พี่เชื่อบ่าวโอริพูดมาทุกอย่าง เพราะพี่ดูเกือบทุกคลิปตั้งแต่แม่แต่ตอนที่ไปปิดรั้วเก่า ก็ติดต่อคนมาซื้อทำบ้านที่นี่ ล้วนแต่เป็นความเห็นของผู้หลักผู้ใหญ่ แล้วบ่าวโอริก็แค่ทำตามการรับมอบหมาย ອັນນີ້ຄືເພິ່ນເບິ່ງທຸກຄລິບ ແລ້ວເພິ່ນເຂົ້າໃຈບ່າວໂອລິເນາະ ໃນໂຕນີ້ນະ ໂຕນີ້ນະພີ່ນ້ອງເນາະ ເພິ່ນເບິ່ງຄລິບແລ້ວເຂົ້າໃຈບ່າວໂອລິ. ແລ້ວກໍລົງມາໂຕນີ້ ໂຕນີ້ພີ່ນ້ອງເນາະ ເງິນແຕ່ໄມ່ເຄີຍພູດຂອບຄຸນ ໂຕນີ້ໜ້າຈະເປັນແບບຕິເຕືອນເນາະພີ່ນ້ອງ. FC ຜູ້ເລີກຕິດຕາມກໍມີພີ່ນ້ອງເນາະ ກໍຢ່າເພິ່ນໄດ໋ ໂຕນີ້ນະ ບ່າວໂອລິບໍ່ໄດ້ອັນນັ້ນເພິ່ນໄດ໋ ເພາະວ່າເພິ່ນ ມັນເປັນສິດຂັ້ນພື້ນຖານຂອງຄົນໃນການຕັດສິນໃຈໄດ໋ພີ່ນ້ອງເນາະ. ສິດຊິຕິດຕາມໃຜກໍໄດ້ ໃນເມື່ອໂທລະສັບຢູ່ນຳເຂົາເຈົ້າ ເຮົາຕ້ອງຂອບຄຸນເພິ່ນທີ່ເຄີຍຕິດຕາມເຮົາມາ. ແລະກະໂຕນີ້ ສຳລັບລາວ ຂໍແນະນຳຢຸດເຖາະ ພໍແລ້ວການຊ່ວຍເຫຼືອທຸກຄົນໃນຄອບຄົວນີ້. ອັນນີ້ກໍເປັນຄຳຄອມເມັນຂອງ FC ເພິ່ນເນາະ ແຕ່ວ່າມັນກໍເປັນດຸນລະພິນິດຂອງຜູ້ຫຼັກຜູ້ໃຫຍ່ເພິ່ນທີ່ຈະຊ່ວຍຕໍ່ ຫຼືບໍ່ຊ່ວຍຕໍ່ ພີ່ນ້ອງເອີຍ. ສະບາຍດີບ່າວໂອລິ ທຳດີທີ່ສຸດແລ້ວ ສູ້ຕໍ່ໄປສະພານບຸນ ຂອບຄຸນ ຂອບຄຸນຫຼາຍໆເດີ. ທ່ານນີ້ເພິ່ນວ່າເວົ້າຫຼາຍໂພດ ເພິ່ນວ່ານະ. ຂອບໃຈຫຼາຍໆ ພີ່ນ້ອງ ຄັນບໍ່ເວົ້າຫຼາຍກະຊິພະຍາຍາມຕື່ມ. ແລ້ວກະແມ່ຕິດຕາມດູຢູ່ ໃຫ້ກຳລັງໃຈ ຂອບບຸນຂອບຄຸນຫຼາຍໆ. ບ່າວບລັອກ ນ້ອງແຕນາອ່ານໜັງສືໄມ່ອອກ. ເຮົາກໍບໍ່ຮູ້ຄືກັນວ່າລາວອ່ານອອກຫຼືບໍ່ອອກ ພີ່ນ້ອງ ເຮົາກໍບໍ່ຄ່ອຍໄດ້ອັນນັ້ນ. ບ່າວຖ່າຍຄລິບແມ່ດູເໝືອນເດີມ ບໍ່ໄດ້ໂກດ. ບ່າວໂອລິຖ່າຍເລີຍບ້ານນ້ອງແຕ ເພາະບ່າວໂອລິມີສ່ວນຮ່ວມ. ບ່າວໂອລິຢ່າຄິດມາກເລື່ອງນ້ອງແຕ ສົມນ້ຳໜ້າ. ເອົ້າ ບ່າວໂອລິທຳດີທີ່ສຸດແລ້ວ ເພາະເຮົາເປັນແຄ່ສະພານບຸນ. ເປັນຕົວເອງດີທີ່ສຸດ ຫຼາຍຄຳພູດຕາມໃຈທຸກຄົນໄມ່ໄດ້ ບອກ ເອົ້າ ບໍ່ຕ້ອງຄິດຫຍັງຫຼາຍ ດຽວມັນຄາຜ່ານໄປ. ອັນນີ້ຄືໝູ່ຄູ່ຄອມເມັນໃຫ້ກຳລັງໃຈພີ່ນ້ອງ. ທຳດີທີ່ສຸດແລ້ວ ຊ່ວຍພໍແລ້ວ ຄົນເຮົາໃນເມື່ອໄມ່ຮູ້ບຸນຄຸນ. ໂຕນີ້ຄືຊ່ວງທີ່ມັນດຣາມາແລ້ວອອກມານັ້ນນະ. ທຳຢຸດຊ່ວຍນ້ອງໆ ຂອບຄຸນຜູ້ໃຫຍ່ໃຈດີ ເທົ່າທີ່ດູມາກໍມີເລື່ອງດຽວ ໃຫ້ບອກນ້ອງແຕຂອບຄຸນ. ອັນນີ້ກະພີ່ນ້ອງ ມັນແລ້ວແຕ່ອັນນັ້ນເດີພີ່ນ້ອງ ໂຕນີ້ກະໜ້າຈະເປັນຄວາມຜິດພາດຂອງເຮົາເນາະ ເທົ່າທີ່ດູມາ ມີເລື່ອງດຽວ. ຖ້າເປັນໄປໄດ້ ເວລາຂຶ້ນຫົວຂໍ້ໃຫ້ມັນຖືກຕ້ອງ. ອັນນີ້ກໍຄືບ່າວໂອລິພະຍາຍາມປັບປຸງເນາະພີ່ນ້ອງເນາະ ຕ້ອງໄດ້ພະຍາຍາມປັບປຸງໂຕນີ້ ເພາະວ່າ FC ຄອມເມັນມາຄ່ອນຂ້າງຈະຫຼາຍ. ແລ້ວກໍໂຕນີ້ເລີກໄດ້ແລ້ວ ເປັນຢູທູບສາຍປັ່ນສາຍປ່ວນ. ໂອເຄ ດຽວບ່າວໂອລິຊິເລີກເດີ ໂຕນີ້ເປັນຢູທູບສາຍປັ່ນສາຍປ່ວນ. ໂອເຄ ຂອບໃຈຫຼາຍໆເດີ. ແລ້ວກະ ເຈົ້າກັບຜູ້ໃຫຍ່ເຮັດຖືກຕ້ອງແລ້ວ ໃຫ້ໂອລິເຂົ້າດູຄລິບບ່າວຕຽງເດີ ເຈົ້າຄວນເຮັດແບບໃດ? ອັນນີ້ເຮົາກໍພະຍາຍາມເອົາອ້າຍເພິ່ນເປັນແບບຢ່າງຢູ່ເດີ ອັນນີ້ກໍໄດ້ພີ່ນ້ອງເອີຍເນາະ. ແຕ່ວ່າບາງເທື່ອມັນກໍບໍ່ຄືອ້າຍເພິ່ນໄດ໋ ພອນສະຫວັນຂອງຄົນເຮົາມັນບໍ່ຄືກັນ ແຕ່ວ່າເຮົາກໍຊິພະຍາຍາມຕື່ມອີກເນາະ. ເບົາລິທຳດີແລ້ວ ເປັນກຳລັງໃຈໃຫ້ເດີ ຂອບຄຸນ ຂອບຄຸນຫຼາຍໆ. ທ່ານນີ້ນີ້ເພິ່ນວ່າ ເບົາລິເວົ້າບໍ່ເປັນຄວາມຈິງ ເພິ່ນວ່ານາ. ແລ້ວກໍເພິ່ນກໍໄປຕອບຄືກັນພີ່ນ້ອງເນາະ. ທາງເອື້ອຍຈູລີເພິ່ນກໍຕອບວ່າ ທຸກສິ່ງທີ່ເບົາລິພູດນະເປັນຄວາມຈິງ ເພາະວ່າມີສອງຄອມເມັນເດ້ ເພິ່ນເມັ້ນນີ້ ບໍ່ແມ່ນນ້ອງແຕຢາກຂາຍ ຜູ້ໃຫຍ່ໃຈດີຢາກຂາຍ ເພາະວ່າເຮົາເວົ້າເຖິງເລື່ອງການຂາຍເຮືອນຂາຍຊານພ້ອມເດ້ໂຕນີ້. ແຕ່ວ່າອັນເຮົາໂຕນີ້ນັ້ນ ເລື່ອງໂຕນີ້ນະ ມັນຜ່ານໄປແລ້ວ ແຕ່ວ່າມັນເປັນນຳຄອມເມັນເດ້ພີ່ນ້ອງ. ເບົາລິສູ້ໆ ແຕ່ວ່າຜູ້ນີ້ລາວຊິມັກນຳດ່າເບົາລິໂດຍໄຮ້ເຫດໄຮ້ຜົນ ແຕ່ວ່າກໍຢ່າເພິ່ນພີ່ນ້ອງເນາະ. ໂຕນີ້ກໍຄືເພິ່ນຊິບໍ່ຟັງ ແມ້ກະທັ່ງຜູ້ຫຼັກຜູ້ໃຫຍ່ທີ່ເປັນຄົນຄອມເມັນຕອບເອງ ເພິ່ນກໍບໍ່ຟັງຜູ້ນີ້ ໃນເມື່ອເພິ່ນຊັງເຮົາເດ້ ກໍຢ່າເພິ່ນພີ່ນ້ອງເນາະ ສິດຂອງເພິ່ນໄດ໋. ຄຸນທຳດີແລ້ວ ຂໍ້ເສຍຂອງຄຸນຄືບໍ່ສອນນ້ອງໃຫ້ຮູ້ຈັກຂອບຄຸນ. ອ້າວ ເບົາລິ ຂໍໂທດຫຼາຍໆເດີໃນສ່ວນນີ້ພີ່ນ້ອງເນາະ. ນ້ອງອາລິທຳດີຕໍ່ໄປ ສອນນ້ອງແຕ ລາວຕິດຕາມເບົາລິມານານພໍສົມຄວນ ຕັ້ງແຕ່ໄປຄົນດຽວຂັບມໍເຕີໄຊ ສະແດງວ່າ FC ຕົວຈິງພຸ້ນນີ້. ເອົ້າ ພີ່ນ້ອງເນາະ ຖືວ່າອ່ານໄປຊ່ຳນີ້ກ່ອນວ່າຊັ້ນຊະພີ່ນ້ອງເນາະ. ຖືວ່າໂອເຄ ໂອເຄ ບາດນີ້ພີ່ນ້ອງເນາະ ຖືວ່າເຮົາໄດ້ອ່ານພໍສົມຄວນແລ້ວນະ ກໍຄືນີ້ລະພີ່ນ້ອງ ກໍຄືຄອມເມັນທັງເບິດທີ່ເບົາລິອັນນັ້ນມາເນາະ. ມີແຕ່ວ່າຄລິບນີ້ເຮົາຊິແຣນດອມເລີຍ ເຮົາຊິແຣນດອມທຸກຄອມເມັນເນາະ ທີ່ເປັນຄອມເມັນຢູ່ໃນນີ້ ຮ່ວມສະໜຸກກັນ ຖືວ່າເຮົາຖືວ່າຮ່ວມສະໜຸກກັນ. ຖ້າສົມມຸດເຮົາແຣນດອມແລ້ວ ເຮົາກໍຊິບອກໃຫ້ FC ນະ ຕິດຕໍ່ມາຫາເບົາລິເນາະ. ເອົ້າ ໂອເຄພີ່ນ້ອງ ກ່ອນອື່ນກໍເບົາລິຕ້ອງຂໍຂອບບຸນຂອບຄຸນທາງດ້ານເອື້ອຍຈູລີກັບແມ່ກຸງວາລີຫຼາຍໆເດີ ເບົາລິເປັນສະພານບຸນໃຫ້ເນາະ. ເບົາລິກໍຊິເຮັດໃຫ້ດີທີ່ສຸດເທົ່າທີ່ເຮັດໄດ້ ເຮົາກໍບໍ່ສາມາດຊິເຮັດໃຫ້ຖືກໃຈທຸກຄົນ FC ທຸກຄົນໄດ້ເນາະ ອາດຊິມີເຮັດໃຫ້ຜົນກະທົບບ້າງໃນບາງຄັ້ງ ມີການພາດພິງເຖິງຜູ້ຫຼັກຜູ້ໃຫຍ່ໃນບາງເທື່ອ ແຕ່ກະເບົາລິກໍຕັ້ງໃຈທຳງານໃຫ້ດີທີ່ສຸດເດີ. ນີ້ພີ່ນ້ອງ ເບົາລິກໍ ມື້ນີ້ເບົາລິກໍໄດ້ງົບມາປະມານເນາະ ມາແລ້ວຈາກແມ່ກຸງວາລີເພິ່ນ ພີ່ນ້ອງເນາະ ແມ່ກຸງວາລີ ນີ້ພີ່ນ້ອງ ໃບ 500 ອັນນີ້ກໍຄືເງິນນັ້ນເດ້ພີ່ນ້ອງ ເງິນຄູບາເພິ່ນແລກໃຫ້ ອັນນີ້ນະ ບໍ່ແມ່ນໄດ້ວ່າ ບໍ່ແມ່ນວ່າເງິນໂຕນີ້ນະ ຊິເອົາໄປເຮັດເຮືອນ ເງິນໂຕນີ້ພີ່ນ້ອງເນາະ ເງິນໂຕນີ້ ເງິນນະ ອັນນັ້ນພີ່ນ້ອງເນາະ ເບິ່ງເດີ ເບົາລິຊິນັ້ນເດ້ ເງິນມີສອງແນວ ເງິນນະ ເພິ່ນຝາກມາມື້ນີ້ນະພີ່ນ້ອງເນາະ 17 ລ້ານ 16 ລ້ານ 17 ລ້ານເນາະ ກໍຄືເພິ່ນຝາກມານະ ເພິ່ນຊິໃຫ້ອັນບ່າວບອດນະ ໄປຊ່ອຍແມ່ຕຸທານະ 2 ລ້ານເດ້ ແລ້ວກໍເຫຼືອນຳເບົາລິຢູ່ເນາະ ພີ່ນ້ອງເນາະ 10 ປາຍລ້ານເນາະ ຫັ້ນແຫຼະ ກໍຄືເຮົາຖືໄວ້ຢູ່ນີ້ພີ່ນ້ອງເອີຍເນາະ. ນີ້ກໍເປັນງົບເຮັດເຮືອນແມ່ຕູ້ແກ້ວໂຕນີ້ນະ ພີ່ນ້ອງເອີຍເນາະ ແລ້ວເຮົາຈັ່ງຊິມາແຈ້ງອີກທີ ຝົນຢຸດຝົນເຊົາພຸ້ນລະ. ໂຕນີ້ເປັນເງິນແມ່ເຖົ້າທູພີ່ນ້ອງ ເງິນແມ່ເຖົ້າທູ ມີໃບ 1000 ກີບກັບໃບ 500 ກີບ ພີ່ນ້ອງເອີຍ. ເອົ້າ ບາດນີ້ພີ່ນ້ອງ ໄຮ້ສາລະເລີຍຄລິບນີ້ ເອົາເງິນອອກມາອ້າງພ້ອມ ເຮົາກໍຊິໄປຖົງກ່ອນພີ່ນ້ອງເນາະ ແລ້ວຈັ່ງວ່າກັນເພິ່ນເງິນໂຕນີ້ ເພາະວ່າລາມໄປເລື່ອງຫຼາຍເລື່ອງຫຼາຍ FC ຊິຮ້າຍຫົວ ພີ່ນ້ອງເອີຍເນາະ. ເອົ້າ ບາດນີ້ເຮົາຊິແຣນດອມເລີຍເດີພີ່ນ້ອງ ຕ້ອງຂໍອະນຸຍາດ FC ເບິດສູ່ຜູ້ສູ່ຄົນ ເບົາລິຊິໄດ້ເອົາຄອມເມັນທຸກທ່ານໄປແຣນດອມໃນໂປຣແກຣມເນາະ. ໂອເຄພີ່ນ້ອງ ໄປ. ເອົາ ພີ່ນ້ອງເນາະ ດຽວເຮົາມາສຸ່ມຄອມເມັນກັນເລີຍເດີພີ່ນ້ອງເນາະ. YouTube Random Comment Picker Picker ເບົາລິຈັກອ່ານຖືກບໍ່ຖືກແຫຼະ ເບິ່ງ ວາງນີ້ພີ່ນ້ອງ. ເຮົາຊິເອົາໂຕນີ້ນະມາວາງ ແລ້ວກໍຊິ ໃຊ່ລະ ແປພາສາກ່ອນ ອີກຄັ້ງ ປຶບ ຕົວເລືອກຄອມເມັນແບບສຸ່ມຢູທູບ ອະໄລກໍໄດ້ທັງນັ້ນ ປຶບ ໂຫຼດຄວາມຄິດເຫັນ 92 ຄວາມຄິດເຫັນພີ່ນ້ອງ. ມາ ເຮົາເລືອກເລີຍ ຈຶບ ນີ້ລະພີ່ນ້ອງເນາະ ອາຊີບປິດປຸຍ ອາຊີບປິດປຸຍ ຊື່ເພິ່ນນະ. ຜູ້ໃດເນາະບາດນີ້ພີ່ນ້ອງເນາະ ອາຊີບປິດປຸຍ ມາສ້າງຊື່ແທ້. ຖືວ່າເຮົາໄດ້ຜູ້ໂຊກດີແລ້ວເດີພີ່ນ້ອງ ບາດນີ້ນະ ກໍຄືຄຸນອາຊີບປິດປຸຍເນາະ. ເພິ່ນວ່າ ໂທຄຸຍໃຫ້ນ້ອງຮູ້ຈັກ ສຳມາຄາລະວະຜູ້ໃຫຍ່ໃຈດີທີ່ສາມາດຊ່ວຍເຫຼືອອີກ ຮູ້ເລື່ອງລາວຂອງນ້ອງໄດ້ ເລົ່າຮຽນ ໄມ່ໄດ້ຮູ້ອະໄລມາກມາຍ ນ້ອງໄມ່ໄດ້ເລົ່າຮຽນ ໄມ່ໄດ້ຮູ້ອະໄລມາກມາຍ ຊ່ວຍບອກສອນນ້ອງເຖີຄັບ ນ້ອງໃຫ້ຮູ້ຈັກສຳມາຄາລະວະ ແຄ່ນັ້ນແຫຼະທີ່ຈະແນະນຳ. ນີ້ຈະປະມານນີ້. ອັນນີ້ກໍເປັນຄອມເມັນທີ່ຊະນະເລີດວ່າຊັ້ນຊະພີ່ນ້ອງເນາະ ອາຊີບປິດປຸຍ ຊື່ເພິ່ນນະ ແອດອາຊີບປິດປຸຍ. ເອົ້າ ພີ່ນ້ອງ ບາດນີ້ຖືວ່າຈົບການສຸ່ມຊະ. ຖືວ່າເຮົາສຸ່ມພາຍໃນຄັ້ງດຽວເນາະພີ່ນ້ອງເນາະ ເພາະວ່າເຮົາບໍ່ຢາກສຸ່ມຫຼາຍເທື່ອໃດ ເພາະວ່າຊິເອົາຄອມເມັນທຸກຄອມເມັນມາສຸ່ມເດ້. ຕິເຖີ ໂອເຄພີ່ນ້ອງ ໄປບາດນີ້ ດຽວຖ່າຍຮູບໄວ້ກ່ອນພີ່ນ້ອງເອີຍ. ຄຸນອາຊີບປິດປຸຍ ຊື່ເພິ່ນນະ. ເອົ້າ ພີ່ນ້ອງເນາະ ບາດນີ້ຖືວ່າເຮົາໄດ້ຜູ້ຊະນະເລີດແລ້ວພີ່ນ້ອງ ຜູ້ຊະນະ ຜູ້ທີ່ຮ່ວມສະໜຸກກັນເນາະ. ມີແຕ່ວ່າຢາກໃຫ້ຜູ້ ຫຼືວ່າຢາກໃຫ້ອ້າຍຜູ້ເພິ່ນຊະນະນີ້ເນາະພີ່ນ້ອງເນາະ ຊື່ເພິ່ນວ່າອາຊີບປິດປຸຍເນາະ ອາຊີບປິດປຸຍ ຊື່ເພິ່ນນະ ໃນຢູທູບນີ້ພີ່ນ້ອງເນາະ. ຢາກໃຫ້ເພິ່ນນະຕິດຕໍ່ມາຫາບ່າວໂອລິ ເພິ່ນໜ້າຈະເປັນຄົນໄທ ພີ່ນ້ອງເອັຟຊີຝັ່ງໄທ ຕິດຕໍ່ມາຫາບ່າວໂອລິ ແລ້ວບ່າວໂອລິຊິຂໍຊື່ທີ່ຢູ່ ແລ້ວກະເບີໂທລະສັບ ແລ້ວກະບ່າວໂອລິຊິຝາກຖົງອັນນີ້ໃຫ້ພີ່ນ້ອງເອີຍເນາະ. ຖືວ່າເສັດພາລະກິດໃນຕອນນີ້ ແລ້ວກະເຮົາຍັງຊິມີກິດຈະກຳຕໍ່ໄປເລື້ອຍໆຢູ່ພີ່ນ້ອງເນາະ ກິດຈະກຳຕໍ່ໄປເລື້ອຍໆຢູ່ວ່າຊິເປັນຈັ່ງໃດນະ. ເຮົາໄດ້ກະເປົາທາງຜູ້ຍິງມາພ້ອມ ຫຼືວ່າກຸລະສະຕີເນາະພີ່ນ້ອງເນາະ ຖ້າເວົ້າພາສານະ ໄດ້ມາພ້ອມເນາະ. ແລ້ວກະໂຕນີ້ເຮົາກໍຊິຝາກໃຫ້ອ້າຍອາຊີບປິດປຸຍເນາະພີ່ນ້ອງ ກໍຄືໃຫ້ຕິດຕໍ່ມາຫາບ່າວໂອລິທາງເຟສກໍໄດ້ ທາງລາຍກໍໄດ້ເດີເນາະ. ບ່າວໂອລິຊິຂຶ້ນໄວ້ໃຫ້ໃນອິນໂທນເລີຍເນາະ ໄປເບິ່ງຕົ້ນຄລິບເລີຍ ມັນມີອິນໂທນຂຶ້ນ ແລ້ວກໍຊິຢຸດໜ້າຈໍໄວ້ ແລ້ວກໍຄົ້ນຫາບ່າວໂອລິ ແລ້ວກໍອັນນັ້ນມາເນາະ ຫຼືວ່າທາງເພຈກໍໄດ້ ໃຫ້ຕິດຕໍ່ມາໂລດພີ່ນ້ອງເນາະ. ເອົ້າ ໂອເຄພີ່ນ້ອງ ຖ້າຜິດພາດປະການໃດກໍຕ້ອງຂໍໂທດຂໍອະໄພໄວ້ ນະ ທີ່ນີ້ດ້ວຍ ແລ້ວກໍຂາດບໍ່ໄດ້ ຂໍຂອບບຸນຂອບຄຸນທາງເອື້ອຍຈູລີຫຼາຍໆ ທີ່ໃຫ້ຖົງມາຮ່ວມສະໜຸກກັນ ຖືວ່າເປັນຄລິບໄຮ້ສາລະຢູ່ພີ່ນ້ອງເນາະ. ບາງທ່ານທີ່ບໍ່ມັກຫັ້ນນະ ເພິ່ນກໍຊິວ່າໄຮ້ສາລະ ແຕ່ວ່າຖ້າບາງທ່ານທີ່ວ່າມັກເບິ່ງແບບນີ້ ເພິ່ນກໍຊິວ່າຄລິບແບບນີ້ໂອເຄແລ້ວ ເພິ່ນຊິວ່າຈັ່ງຊີ້ເນາະ. ຈັ່ງໃດກໍຢູ່ດີມີແຮງເດີເດີ ຈັ່ງໃດກໍສຸກກາຍສະບາຍໃຈ ສິ່ງທີ່ທຳດີແລ້ວກໍເຮົາບໍ່ໄດ້ຫວັ່ນໄຫວຕໍ່ເອັຟຊີຄອມເມັນແບບຊິເສຍຫາຍ ເພາະວ່າສ່ວນມາກເອັຟຊີກໍ ເພິ່ນກໍມາເບິ່ງໃຫ້ເຮົາ ເພິ່ນກໍຮັກແພງເຮົາເນາະ. ຈັ່ງໃດກໍຢູ່ດີມີແຮງ ບ່າວໂອລິຊິຂໍໂຕກ່ອນບາດນີ້ ສະບາຍດີ ບາຍບາຍ ໄວ້ພໍ້ກັນໃນຄລິບໜ້າເດີພີ່ນ້ອງ.